ܚܙܝܢ̈ܐ ܡܝܩܪ̈ܐ ܘܡܝܩܪ̈ܬܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܡܝܩܪܢܘܟܘܢ ܦܝܠܝܡܘܢ ܕܪܡܘ. ܒܣܒܪܐ ܝܘܢ ܕܐܡܝܢܐܝܬ ܒܚܘܠܡܢܐ ܛܒܐ ܘܚܕܝܐ ܘܦܨܝܚܐ ܝܬܘܢ، ܘܕܡܒܣܘܡܐ ܝܬܘܢ ܒܚܙܝܬܐ ܕܚܘܪܙܐ ܕܦܪܣ ܚܙܘܐ ܕܢܝܢܘܐ. ܐܦ ܙܐ ܒܣܒܪܐ ܝܘܢ ܕܐܡܝܢܐܝܬ ܒܬ ܣܢܝܬܘܢ ܠܗܘܢ ܗܕܟܐ ܚܘܪܙܐ ܘܥܒܕܐ ܡܪܕܘܬܢܝܐ، ܗܕܟܐ ܕܥܒܘܕ̈ܐ ܕܡܪܝܘܙܝܢܐ ܘܡܩܪܘܒܝܢܐ ܐܢܐ ܚܘܪܙܐ ܠܐ ܫܠܝ ܡܢ ܠܦܠܚܐ ܓܘ ܕܐܗܐ ܚܩܠܐ، ܓܘ ܕܐܗܐ ܫܒܝܠܐ، ܕܐܢܐ ܗܡܘܢܐ ܝܘܢ ܝܢܐ ܡܘܬܪܢܐ ܘܝܢܐ ܡܒܣܡܢ̈ܐ ܩܐ ܟܠ ܒܢܝ̈ ܥܡܢ، ܟܠ ܐܝܟܐ ܕܒܥܡܪܐ ܝܢܐ ܓܘ ܕܐܗܐ ܥܠܡܐ. ܐܦ ܙܐ ܒܣܒܪܐ ܝܘܢ ܕܐܡܝܢܐܝܬ ܒܬ ܣܢܕܝܬܘܢ ܠܗܘܢ ܠܫܢܐ ܐܬܘܪܝܐ ܘܣܦܪܝܘܬܐ ܐܬܘܪܝܬܐ ܒܝܠܦܬܐ ܕܩܪܝܐ ܘܟܬܒܐ ܒܠܫܢܐ ܕܝܡܐ، ܘܒܙܒܢܬܐ ܘܒܩܪܝܬܐ ܕܟܬܒ̈ܐ ܘܡܓܠ̈ܐ ܕܟܐ ܦܠܛܝ ܒܐܗܐ ܠܫܢܐ، ܗܕܟܐ ܕܣܝܘܡܢ ܘܟܬܒܢ ܠܐ ܫܠܝ ܡܢ ܦܪܣܬܐ ܕܥܒܕܐ ܣܦܪܝܐ، ܘܗܕܟܐ ܕܣܦܪܝܘܬܢ ܠܐ ܡܝܬܐ. ܡܓܠܬܐ ܕܣܝܡܬܐ، ܡܓܠܬܐ ܕܣܝܡܬܐ، ܚܒܪܐ ܕܣܝܡܬܐ ܡܥܢܝܐ ܝܠܗ ܓܙܐ، ܝܥܢܝ خزنة، treasure. ܡܓܠܬܐ ܕܣܝܡܬܐ ܟܐ ܦܝܫܐ ܦܪܝܣܬܐ ܐܩܡܐܝܬ، ܗܢܘ ܕܝܢ ܟܐ ܦܝܫܐ ܦܪܝܣܬܐ ܟܠ ܬܠܬܐ ܝܪ̈ܚܐ، ܒܝܕ ܒܝܬ ܡܪܕܘܬܐ ܕܡܕܢܚܐ ܓܘ ܡܕܝܢܬܐ ܕܢܘܗܕܪܐ، ܗܢܘ ܕܝܢ ܡܕܝܢܬܐ ܕܕܗܘܟ. ܐܝܢܐ ܒܐܢܝ ܫܢ̈ܐ ܐܚܪ̈ܝܐ ܡܓܠܬܐ ܦܠܛܐ ܝܠܗ ܟܠ ܐܫܬܐ ܝܪ̈ܚܐ. ܡܓܠܬܐ ܟܐ ܦܠܛܐ ܒܬܪܝ ܠܫܢ̈ܐ، ܐܪܡܝܐ ܐܘ ܣܘܪܝܝܐ ܟܠܣܝܟܝܐ، ܘܒܠܫܢܐ ܥܪܒܝܐ. ܐܝܢܐ ܝܬܝܪܘܬܐ ܕܡܠܘܐܐ ܒܠܫܢܐ ܥܪܒܝܐ ܝܢܐ. ܚܕܟܡܐ ܡܢܝܢܐ ܕܐܗܐ ܡܓܠܬܐ ܚܒܝܫ ܠܗܘܢ ܡܠܘܐܐ ܒܠܫܢܐ ܐܬܘܪܝܐ ܕܪܝܐ، ܐܝܢܐ ܠܐ ܝܘܢ ܒܚܙܝܐ ܡܠܘܐܐ ܒܕܐܗܐ ܠܫܢܐ ܓܘ ܕܐܢܝ ܚܕܟܡܐ ܡܢܝܢ̈ܐ ܥܒܝܪ̈ܐ. ܡܓܠܬܐ ܦܝܫܐ ܝܠܗ ܡܘܕܥܬܐ ܒܠܫܢܐ ܣܘܪܝܝܐ ܐܝܟ ܡܓܠܬܐ ܫܘܚܠܦܝܬܐ ܝܨܦܐ، ܗܢܘ ܕܝܢ ܢܝܫܘܗ ܝܠܗ، ܦܘܠܚܢܘܗ ܝܠܗ ܣܢܕܬܐ ܕܠܫܢܐ ܣܘܪܝܝܐ ܘܣܦܪܝܘܬܗ. ܘܒܠܫܢܐ ܥܪܒܝܐ ܒܩܪܝܐ ܝܢܐ مجلة فصلية تعني باللغة السريانية وتراثها وآدابها. ܪܫܐ ܕܣܝܥܬܐ ܕܣܝܘܡܘܬܐ ܕܡܓܠܬܐ ܕܣܝܡܬܐ ܝܠܗ ܩܫܝܫܐ ܫܠܝܡܘܢ ܚܘܫܒܐ. ܡܕܒܪܢܐ ܕܣܝܘܡܘܬܐ ܝܠܗ ܡܠܦܢܐ ܒܢܝܡܝܢ ܩܪܕܚܐ، ܒܘܫ ܥܡܐܝܬ ܦܝܫܐ ܝܠܗ ܝܕܝܥܐ ܒܫܡܐ ܕܒܢܝܡܝܢ ܚܕܕ. ܘܢܛܪ ܪܙܐ ܕܣܝܘܡܘܬܐ ܝܠܗ ܒܠܣܡ ܓܢܡ ܐܠܫܡܢܝ. ܘܗܕܡ̈ܐ ܐܚܪ̈ܢܐ ܕܣܝܥܬܐ ܕܣܝܘܡܘܬܐ ܝܢܐ ܩܫܝܫܐ ܩܘܪܝܩܘܣ ܝܘܚܢܢ، ܪܘܒܝܢ ܒܝܬ ܫܡܘܐܝܠ، ܘܫܡܝܪܡ ܫܡܥܝܐ ܠܙܪ. ܚܙܝܢ̈ܐ ܡܝܩܪ̈ܐ ܘܡܝܩܪ̈ܬܐ، ܡܨܝܬܘܢ ܕܩܪܝܬܘܢ ܠܗ ܐܗܐ ܡܓܠܬܐ، ܡܓܠܬܐ ܕܣܝܡܬܐ، ܥܠ ܕܐܗܐ ܫܘܦܐ ܐܠܟܬܪܘܢܝܐ، ܥܠ ܕܐܗܐ website، www.simtha، simtha.com. www.simtha.com. ܐܦ ܡܨܝܬܘܢ ܕܝܗܒܝܬܘܢ ܘܫܩܠܝܬܘܢ ܥܡ ܣܝܥܬܐ ܕܣܝܘܡܘܬܐ ܒܐܘܪܚܐ ܕܒܪܝܕܐ ܐܠܟܬܪܘܢܝܐ، ܗܢܘ ܕܝܢ ܒܐܘܪܚܐ ܕ-email، betmarduthaduhok@yahoo.com. ܒܝܬ ܡܪܕܘܬܐ ܕܗܘܟ، ܗܓܢܐ ܩܐܠܘܟܘܢ، BETHMARDOOTHADUHOK. betmarduthaduhok@yahoo.com. ܡܚܫܘܚܐ ܝܘܢ ܚܝܠܢܐܝܬ ܕܩܪܝܬܘܢ ܠܗ ܘܙܒܢܝܬܘܢ ܠܗ ܐܝܐ ܡܓܠܬܐ ܛܝܡܢܬܐ. ܡܢܝܢܐ ܐܚܪܝܐ ܕܣܝܡܬܐ ܕܡܛܝܐ ܠܐܝܕܝ ܝܗܘܐ ܕܘܒܩܐ ܕ6، ܡܢܝܢܐ ܕ21، 22، ܕܦܠܝܛ ܠܗ ܒܝܪܚܐ ܕܟܢܘܢ ܩܕܡܝܐ ܫܢܬܐ ܕ2012، ܫܢܬܐ ܕܥܒܪ. ܚܕ ܡܢܝܢܐ ܚܕܬܐ ܕܡܓܠܬܐ ܦܠܝܛܐ ܝܠܗ، ܐܝܢܐ ܠܗܠܐ ܠܐ ܝܠܗ ܡܛܝܐ ܠܐܝܕܝ. ܝܥܢܝ ܠܐ ܝܠܗ ܩܘܒܠܐ ܗܠܐ ܐܗܐ. ܟܠ ܚܕ ܡܢܝܢܐ ܟܐ ܫܪܐ ܒܡܠܬܐ ܕܣܝܘܡܘܬܐ. ܒܠܫܢܐ ܥܪܒܝܐ ܒܩܪܝܢܐ كلمة التحرير. ܡܠܬܐ ܕܣܝܘܡܘܬܐ ܠܐ ܗܘܝ ܠܗ ܚܕ ܟܘܢܝܐ، ܠܐ ܝܗܒܝ ܠܗ ܚܕ ܫܡܐ. ܐܝܢܐ ܡܢ ܒܬܪ ܩܪܝܬܐ ܕܡܠܘܐܐ، ܩܪܘܝܐ ܒܬ ܝܕܥ ܒܘܬ ܐܝܢܝ ܨܒܘܬܐ، ܒܘܬ ܐܝܢܝ ܫܪܒܐ ܣܝܘܡܘܬܐ ܡܗܓܘܝܐ ܝܠܗ. ܐܢܐ ܦܪܝܫ ܠܝ ܚܕ ܟܘܢܝܐ، ܝܥܢܝ ܦܪܝܫ ܠܝ ܚܕ ܫܡܐ، ܚܕ ܪܫܐ، ܩܐ ܡܠܬܐ ܕܣܝܘܡܘܬܐ ܕܓܘ ܕܐܗܐ ܡܢܝܢܐ. ܘܐܗܐ ܫܡܐ ܝܠܗ ܚܕ ܫܡܐ ܩܐ ܚܕܐ ܐܘܡܬܐ. ܘܓܘ ܚܘܪܙܐ ܕܐܕܝܘܡ ܡܚܘܒܐ ܝܘܢ ܕܩܛܦܢ ܠܚܕܟܡܐ ܪ̈ܥܝܢܐ، ܝܥܢܝ ܫܩܠܢ ܠܚܕܟܡܐ ܪ̈ܥܝܢܐ، ܚܕܟܡܐ ܬܚܡܢܝܬ̈ܐ، ܚܕܟܡܐ ܚܘܫܒ̈ܐ ܚܒܝܫ̈ܐ ܓܘ ܡܠܬܐ ܕܣܝܘܡܘܬܐ ܕܐܗܐ ܡܢܝܢܐ ܣܝܡܬܐ. ܩܘܡܐ ܕܪܒܐ ܡܢܢ ܠܐ ܣܙܓܪܚ ܥܡ ܚܕܟܡܐ ܡܢ ܕܐܢܝ ܪ̈ܥܝܢܐ ܘܚܕܟܡܐ ܡܢ ܕܐܢܝ ܬܚܡܢܝܬ̈ܐ. ܐܝܢܐ ܐܢܐ ܗܡܘܢܐ ܝܘܢ ܣܝܥܬܐ ܕܣܝܘܡܘܬܐ ܕܡܓܠܬܐ ܕܣܝܡܬܐ ܒܬ ܚܕܝܐ ܕܩܒܠܐ ܠܪ̈ܥܝܢܐ ܘܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܒܢܝ̈ ܐܘܡܬܢ. ܠܐܟܐ ܒܓܕܡܐ ܝܘܢ ܠܚܕܟܡܐ ܡܢ ܢܘܩܙ̈ܐ، ܚܕܟܡܐ ܡܢ ܪ̈ܥܝܢܐ ܕܩܪܝܐ ܠܝ ܓܘ ܡܡܪܐ ܕܣܝܘܡܘܬܐ ܕܡܓܠܬܐ ܕܣܝܡܬܐ ܕܝܪܚܐ ܕܟܢܘܢ ܩܕܡܝܐ 2012. ܕܚܕ، ܦܬܘܬ̈ܐ ܕܬܫܥܝܬܐ ܡܕܘܥܢ ܝܢܐ ܕܢܝܢܘܐ ܢܦܝܠ ܠܗ ܒܫܢܬܐ ܕ612 ܩܕܡ ܡܫܝܚܐ، ܘܒܒܠ ܢܦܝܠ ܠܗ ܒܫܢܬܐ ܕ539 ܩܕܡ ܡܫܝܚܐ. ܘܒܐܝܐ ܢܦܠܬܐ ܕܐܬܪܐ ܕܒܝܬ ܢܗܪܝܢ ܢܦܝܠ ܠܗ ܡܕܝܢܝܘܬܐ. ܡܕܝܢܝܘܬܐ ܝܠܗ حضارة، ܝܠܗ civilization، ܘܡܫܘܢܝ ܠܗ ܡܢ ܡܕܢܚܐ ܠܡܥܪܒܐ. ܩܘܪܒܐ ܠܐܫܬܐ ܕܪ̈ܐ ܡܢ ܒܬܪ ܢܦܠܬܐ ܕܐܬܪܐ ܒܝܬ ܢܗܪܝܢܝܐ، ܙܪܩ ܠܗ ܨܦܪܐ ܕܡܫܝܚܝܘܬܐ، ܘܒܢܝ̈ ܥܡܢ ܪܚܛ ܠܗܘܢ ܘܚܒܝܩܐ ܠܗܘܢ ܐܝܐ ܬܘܕܝܬܐ ܚܕܬܐ. ܘܗܕܟܐ ܒܫܘܪܝܐ ܡܘܒܝܢܐ ܕܐܝܐ ܒܝܬܝܘܬܐ، ܐܗܐ ܩܘܪܒܝܘܬܐ ܠܥܕܬܐ، ܒܫܩܠܐ ܝܗܘܐ ܫܘܦܐ ܕܒܝܬܝܘܬܐ ܐܘܡܬܢܝܬܐ، ܘܫܘܦܐ ܕܫܘܠܛܢܐ ܐܘܡܬܢܝܐ، ܘܕܡܦܪܢܣܢܘܬܐ، ܗܢܘ ܕܝܢ ܡܕܒܪܢܘܬܐ ܐܘܡܬܢܝܬܐ. ܐܝܢܐ ܐܝܐ ܐܝܟܢܝܘܬܐ، ܐܝܐ ܐܚܘܠ، ܠܐ ܡܘܓܪܫ ܠܗ ܪܒܐ، ܘܥܡܢ ܠܐ ܡܘܢܬܐ ܠܗ ܐܝܟ ܚܕ ܥܡܐ ܡܫܝܚܝܐ. ܒܗܝ ܬܘܕܝܬܐ ܕܡܫܝܚܝܘܬܐ، ܐܝ ܕܫܠܝܚ̈ܐ ܕܡܫܝܚܐ ܫܘܬܐܣܐ ܗܘܘ، ܦܝܫ ܠܗ ܦܪܝܛܬܐ ܠܩܛܥܬ̈ܐ. ܩܐ ܛܘܦܣܐ، ܒܫܢܬܐ ܕ325 ܠܡܪܢ، ܩܛܪܗ ܟܢܘܫܝܐ ܩܕܡܝܐ ܕܢܝܩܝܐ، ܘܬܡܐ ܫܘܪܐ ܠܗܘܢ ܚܪܡܐ ܥܕܬܢܝܐ. ܟܕ ܡܫܝܚܐ ܠܐ ܝܗܘܐ ܡܘܚܪܡܐ ܩܐ ܐܦ ܚܕ ܒܪܢܫܐ. ܒܗܝ ܓܗܐ ܐܬܐ ܠܗ ܟܢܘܫܝܐ ܕܩܘܣܛܢܛܝܢܘܦܘܠܝܣ. ܫܡܐ ܕܩܘܣܛܢܛܝܢܘܦܘܠܝܣ، ܡܕܝܢܬܐ ܕܩܘܣܛܢܛܝܢܘܦܘܠܝܣ ܝܠܗ ܡܕܝܢܬܐ ܕܐܣܛܢܒܘܠ ܕܗܕܝܐ. ܟܢܘܫܝܐ ܕܩܘܣܛܢܛܝܢܘܦܘܠܝܣ ܩܕܡܝܐ، ܘܥܡܐ ܙܝܕ ܠܗܘܢ ܚܪܡܐ، ܐܢܐ ܡܚܪܡܝܬ̈ܐ ܙܝܕ ܠܗܘܢ. ܓܘ ܟܢܘܫܝܐ ܕܐܦܣܘܣ ܒܫܢܬܐ ܕ431، ܡܪܝ ܢܣܛܘܪܝܣ ܦܝܫ ܠܗ ܡܘܚܪܡܐ. ܘܓܘ ܟܢܘܫܝܐ ܕܒܬܪ ܡܢܗ، ܟܢܘܫܝܐ ܕܟܠܕܝܩܘܢܐ، ܦܝܫ ܠܗ ܡܘܚܪܡܐ ܐܘܦ ܐܘܛܝܟܝ. ܡܢ ܕܩܪܐ ܒܘܬ ܡܘܕܝ ܩܘܡ ܠܗ ܓܘ ܟܢܘܫܝܐ ܕܥܕܬܐ ܕܡܕܢܚܐ ܒܫܪܝܬܐ ܡܢ ܟܢܘܫܝܐ ܕܡܪܝ ܐܝܣܚܩ ܒܫܢܬܐ ܕ410 ܠܡܪܢ، ܘܐܢܝ ܟܢܘܫܝ̈ܐ ܐܚܪ̈ܢܐ ܕܐܬܐ ܠܗܘܢ ܡܢ ܒܬܪ ܗܕܐ، ܒܬ ܫܪܐ ܪܬܪܘܬܐ ܡܢ ܦܠܛܐ ܡܚܓܠܢܐ ܘܕܘܪܫܐ ܘܚܪܝܢܐ ܕܡܢ̈ܐ ܕܗܘܐ ܠܗܘܢ. ܡܠܟ̈ܐ ܘܫܠܝܛܢ̈ܐ ܚܒܝܛ ܠܗܘܢ ܓܘ ܫܘܠܢ̈ܐ ܥܕܬܢܝ̈ܐ، ܘܣܝܣܐ ܥܒܪܗ ܓܘ ܦܘܫܩ̈ܐ، ܓܘ ܬܘܪܓܡܐ ܬܐܘܠܘܓܝܝܐ، ܘܙܝܕ ܠܗܘܢ ܦܘܠܓ̈ܐ ܘܦܪܥ ܠܗܘܢ ܟܘܪ̈ܣܝܐ ܘܬܪܘܢܘܣ̈ܐ. ܘܒܐܝܐ ܐܘܪܚܐ ܟܠ ܚܕܐ ܡܢ ܥܕܬܬ̈ܢ ܫܩܝܠ ܠܗ ܩܐ ܓܢܗ ܚܕ ܫܡܐ ܬܫܥܝܬܢܝܐ. ܘܩܡ ܗܘܝ ܠܢ ܥܕܬܐ ܐܬܘܪܝܬܐ ܐܘ ܐܫܘܪܝܬܐ، ܘܩܡ ܗܘܝ ܠܢ ܥܕܬܐ ܟܠܕܝܬܐ، ܘܩܡ ܗܘܝ ܠܢ ܥܕܬܐ ܣܘܪܝܝܬܐ. ܐܝܢܐ ܥܕܬܬ̈ܢ ܡܣܘܦܩܝ ܠܗܘܢ ܐܢܝ ܫܡܢ̈ܐ ܡܢ ܣܘܟܠܝܗܝ، ܡܢ ܡܥܢܝܐ ܬܫܥܝܬܢܝܐ، ܘܒܫܘܦܝܗܝ ܡܘܬܒ ܠܗܘܢ ܣܘܟܠ̈ܐ ܬܘܕܝܬܢܝ̈ܐ ܥܝܩ̈ܐ. ܘܦܠܚ ܠܗܘܢ ܗܕܟܐ ܕܐܢܝ ܫܡܗ̈ܐ، ܐܢܝ ܫܡܢ̈ܐ، ܝܗܒܝ ܩܐ ܡܗܘܡܢ̈ܐ ܦܫܝܛ̈ܐ ܠܡܥܢܝܐ، ܠܣܘܟܠ̈ܐ ܛܝܦܝ̈ܐ. ܘܙܪܥ ܠܗܘܢ ܓܘ ܡܘܚܝܗܝ ܕܐܢܝ ܝܢܐ ܚܕ ܛܝܦܐ ܕܐܝܬ ܠܗ ܥܕܬܐ ܕܓܢܗ ܘܪܫܢܘܬܐ ܕܓܢܗ، ܘܒܐܝ ܐܘܪܚܐ ܐܢܝ ܝܢܐ ܚܕ ܛܝܦܐ ܚܐܪܐ ܕܐܝܬ ܠܗ ܕܝܠܝܬ̈ܐ ܕܓܢܗ، ܘܚܕܟܡܐ ܠܐ ܐܚܟܝ ܦܠܝܓܐ ܠܗܘܢ ܐܝܐ ܐܘܡܬܐ ܠܛܝܦ̈ܐ، ܐܠܐ ܡܘܦܪܡ ܠܗܘܢ ܩܕ ܛܝܦ̈ܐ ܚܕܐ ܐܘܡܬܐ ܦܪܝܫܬܐ ܝܗܘܐ. ܕܥܪܚ ܠܒܨܘܝܐ ܘܡܟܬܒܢ̈ܐ، ܡܟܬܒܢ̈ܐ ܝܢܐ ܐܢܝ، ܝܥܢܝ historians، ܟܬܒ̈ܐ ܕܬܫܥܝܬܐ، ܘܚܙܚ ܐܢܝ ܡܘܕܝ ܒܐܡܪܐ ܝܢܐ. ܢܝܚܢܘܫܐ ܡܛܪܢ ܡܪܝ ܕܝܫܝܪ ܟܬܒ ܠܗ ܓܘ ܣܝܡ̈ܐ ܡܟܬܒ ܙܒܢܐ ܕܟܠܕ ܘܐܬܘܪ، ܕܦܝܫ ܠܗ ܦܪܝܣܐ ܒܠܫܢܐ ܥܪܒܝܐ ܓܘ ܒܝܪܘܬ ܒܫܢܬܐ ܕ1913. ܟܬܒ ܠܗ ܕܟܠܕܝ̈ܐ ܘܐܬܘܪ̈ܝܐ ܦܝܫܐ ܝܗܘܘ ܡܚܘܫܒܢܐ ܚܕ ܥܡܐ. ܡܪܝ ܕܝܫܝܪ ܒܣܢܕܐ ܝܠܗ ܥܠ ܡܒܘܥ̈ܐ ܦܪ̈ܝܫܐ ܕܒܚܒܫܐ ܡܐ ܕܒܩܪܝܐ ܝܘܚ ܓܘ ܣܦܪܐ ܕܒܪܝܬܐ، ܓܘ ܟܬܒܐ ܕܒܪܝܬܐ، ܩܦܠܐܘܢ ܕ10، ܣܪܛܐ ܕ11 ܗܠ 12، ܕܒܐܡܪܐ ܝܠܗ: ܘܡܢ ܕܗܝ ܐܪܥܐ، ܗܢܘ ܕܝܢ ܡܢ ܒܒܠ، ܦܠܝܛ ܠܗ ܐܬܘܪܝܐ، ܘܒܢܐ ܠܗ ܠܢܝܢܘܐ، ܘܒܢܐ ܠܗ ܠܪܚܒܘܬ ܩܪܝܬܐ، ܘܠܟܠܚ، ܘܠܪܣܢ ܕܒܝܬ ܢܝܢܘܐ، ܘܒܝܬ ܟܠܚ ܐܝ ܡܕܝܢܬܐ ܪܒܬܐ. ܡܙܝܘܕܐ ܝܠܗ ܡܪܝ ܐܕܝܫܝܪ ܘܒܐܡܪܐ ܝܠܗ: ܘܡܢܕܝ ܕܡܫܪܘܪܐ ܝܠܗ ܩܕ ܟܠܕܝ̈ܐ ܘܐܬܘܪ̈ܝܐ ܚܕ ܥܡܐ ܝܢܐ، ܝܠܗ ܠܫܢܐ ܕܟܠܕܝ̈ܐ ܘܠܫܢܐ ܕܐܬܘܪ̈ܝܐ ܚܕ ܠܫܢܐ ܝܠܗ. ܘܗܪ ܐܗܐ ܡܢܕܝ ܡܨܝܐ ܕܦܐܫ ܐܡܝܪܐ ܒܘܬ ܬܘܕܝܬܝܗܝ ܘܡܪܕܘܬܝܗܝ. ܐܦ ܙܐ ܡܪܝ ܐܕܝܫܝܪ ܒܐܡܪܐ ܝܠܗ ܕܗܘ ܩܪܝܐ ܠܗ ܟܠܕܝ̈ܐ ܐܬܘܪ̈ܝܐ ܒܗܝ ܕܐܢܝ ܐܨܠܐܝܬ ܫܪܫܐܝܬ ܚܕ ܥܡܐ ܝܢܐ، ܠܦܘܬ ܬܘܕܝܬܐ، ܠܦܘܬ ܐܝܬܝܩܘܢ، ܘܠܦܘܬ ܡܣܦܝܢܘܝܬ̈ܐ ܘܢܡܘܣ̈ܐ ܘܣܦܪ̈ܐ ܡܫܘܬܦ̈ܐ ܕܐܝܬ ܠܗܘܢ. ܓܘ ܡܪܕܘܬܐ ܥܪܒܝܬܐ، ܥܡܘܪ̈ܐ ܕܐܡܦܪܛܘܪܘܬܐ ܐܬܘܪܝܬܐ ܦܝܫ ܠܗܘܢ ܩܪܝܐ ܣܘܪ̈ܝܝܐ ܒܐܠܦ ܬܠܝܩܬܐ، ܘܠܫܢܝܗܝ ܦܝܫ ܠܗ ܩܪܝܐ ܣܘܪܝܝܐ. ܐܦ ܕܦܝܫܬܐ ܝܠܗ ܝܕܝܥܬܐ ܕܓܘ ܕܐܗܐ ܫܡܐ ܣܘܪܝܝܐ ܐܝܬ ܫܘܚܠܦܐ ܕܩܠܐ ܕܐܬܘܬܐ ܕܫܝܢ ܠܩܠܐ ܕܐܬܘܬܐ ܕܣܡܟܬ، ܘܠܩܠܐ ܕܬܘ ܪܟܝܟܬܐ، ܐܘ ܬܘ ܩܫܝܬܐ. ܘܚܕ ܫܪܪܐ ܝܠܗ ܕܟܬܘܒ̈ܐ ܕܬܫܥܝܬܐ ܥܪܒܝܐ ܫܩܝܠ ܠܗܘܢ ܠܫܡܐ ܣܘܪܝܝܐ ܡܢ ܦܪ̈ܣܝܐ، ܐܝܟܐ ܕܓܘ ܠܫܢܝܗܝ ܟܐ ܡܦܠܚܝ ܗܘܘ ܐܣܘܪܝܢ ܐܘ ܣܘܪܝܢ. ܘܒܙܒܢܐ ܕܐܚܡܝܢܝ̈ܐ ܩܐ ܐܬܘܪ ܟܐ ܩܪܝ ܗܘܘ ܣܘܪܣܬܐ ܐܘ ܐܣܘܪܣܬܐ ܐܘ ܣܘܪܣܬܢ. ܘܐܗܐ ܫܡܐ ܚܒܝܫ ܠܗ ܠܟܠܗ ܥܝܪܩ، ܕܦܝܫ ܠܗ ܩܪܝܬܐ ܐܣܘܪܣܬܢ. ܗܪ ܒܗܝ ܥܕܢܐ ܓܘ ܐܫܛܪ̈ܐ ܐܟܕܝ̈ܐ ܘܐܫܘܪܝ̈ܐ، ܚܕܟܡܐ ܓܗ̈ܐ ܫܡܐ ܐܫܘܪ ܟܐ ܡܒܝܢ ܒܫܝܢ، ܘܚܕܟܡܐ ܓܗ̈ܐ ܟܐ ܡܒܝܢ ܒܣܡܟܬ. ܘܐܗܐ ܡܥܢܝܐ ܝܠܗ ܕܚܫܚܬܐ ܐܣܘܪ، ܐܣܘܪܐ، ܐܣܘܪܝܐ، ܒܩܠܐ ܕܣܡܟܬ، ܣܡܟܬ ܐܨܠܝܬܐ ܝܠܗ. ܘܕܠܐ ܦܘܫܟܐ، ܝܥܢܝ ܕܠܐ ܫܟ، ܐܒܗ̈ܬܢ ܩܘܒܠ ܠܗܘܢ ܠܫܡܐ ܣܘܪܝܐ ܐܘ ܣܘܪܝܝܐ، ܒܗܝ ܕܐܢܝ ܝܕܥܝ ܗܘܘ ܕܐܨܠܝܐ ܝܠܗ ܘܐܬܝܐ ܝܠܗ ܡܢ ܐܬܘܪܝܐ، ܐܝܢܐ ܐܬܘܪܝܐ ܒܬܘ ܪܟܝܟܬܐ، ܐܣܘܪܝܐ. ܒܐܡܪܐ ܝܠܗ ܡܛܪܢ ܐܩܠܝܡܝܣ ܝܘܣܦ ܕܘܝܕ ܓܘ ܟܬܒܗ اللمعة الشهية، ܒܙܒܢܐ ܕܡܠܟ̈ܐ ܣܠܘܩܝ̈ܐ ܫܡܐ ܐܪܡ ܦܝܫ ܠܗ ܡܫܘܚܠܦܐ ܠܣܘܪܝܐ، ܐܝܢܐ ܐܬܝܬܐ ܝܠܗ ܡܢ ܐܣܘܪܝܐ، ܗܢܘ ܕܝܢ ܐܫܘܪ، ܕܝܗܘܐ ܚܕ ܫܡܐ ܓܘܢܝܐ ܡܘܦܠܚܐ ܩܐ ܟܠܗ ܐܣܝܐ ܓܘܝܬܐ. ܘܒܝܓܗ ܕܝܢ ܫܡܢ̈ܐ ܣܘܪܝܐ ܘܐܣܘܪܝܐ ܐܝܟ ܕܡܝܝܐ ܠܟܣ ܚܕܟܡܐ ܡܟܬܒܢ̈ܐ ܝܘܢܝ̈ܐ، ܚܕܟܡܐ historians ܝܘܢܝ̈ܐ، ܡܐܟ ܗܝܪܘܕܘܛܘܣ ܘܟܣܝܢܦܘܢ ܘܣܪܒܘܢ ܘܫܪܟܐ. ܘܝܥܩܘܒ ܐܘܪܗܝܐ، 708 ܠܡܪܢ، ܡܕܟܘܪܐ ܝܠܗ ܓܘ ܣܝܡ̈ܐ ܐܫܬܐ ܝܘܡ̈ܐ، ܠܬܪܬܝܢ ܒܢܩܠ̈ܐ، ܝܥܢܝ ܠܬܪܬܝܢ ܚܫܚܬ̈ܐ ܚܒܪ̈ܢܐ، ܣܘܪܝܐ ܘܐܣܘܪܝܐ. ܘܐܡܝܪܗ ܐܘܐ ܠܡܢܣ ܡܕܢܚܢܐ، ܗܢܘ ܕܝܢ Orientologist، ܕܝܘܢܝ̈ܐ ܡܘܦܠܚ ܠܗܘܢ ܣܘܪܝܐ ܘܠܐܣܘܪܝܐ ܒܣܘܟܠܐ، ܒܡܥܢܝܐ ܕܐܬܘܪ. ܘܐܡܝܪܗ ܐܠܨܡܥܢܝ ܓܘ ܣܝܡ̈ܐ ܕܐܡܝܪܬܐ ܕܣܦܪܝܘܬܐ، ܫܡܐ ܕܣܘܪܝܐ ܠܟܣ ܝܘܢܝ̈ܐ ܩܕܝܡܝ̈ܐ، ܝܥܢܝ ancient Greeks، ܝܗܘܐ ܕܡܝܢܐ ܠܫܡܐ ܐܣܘܪܝܐ ܒܡܠܟܘܬܐ ܕܐܬܘܪ̈ܝܐ. ܘܡܫܘܪܪܗ ܟܪܕܝܢܠ ܦܛܪܝܪܟܐ ܕܕܥܒܪ ܡܪܝ ܥܡܢܘܐܝܠ ܕܠܝ ܓܘ ܟܬܒܗ ܡܫܬܐܣܬܐ ܦܛܪܝܪܟܝܬܐ ܕܥܕܬܐ ܕܡܕܢܚܐ، ܦܬܐ ܕ5، ܘܐܡܝܪܗ ܟܠܢ ܝܘܚ ܚܕ ܥܡܐ، ܐܦܢ ܕܐܝܬܠܢ ܫܘܡܗ̈ܐ ܪܒܐ. ܘܠܐ ܝܠܗ ܐܢܢܩܝܬܐ ܕܬܒܥܝ ܟܠ ܒܢܝ̈ ܥܕܬܐ ܟܠܕܘ ܐܬܘܪܝܬܐ ܠܫܒܛܐ ܕܦܝܫ ܠܗܘܢ ܡܘܕܟܪܐ ܒܬܫܥܝܬܐ. ܘܐܡܪܐ ܝܠܗ ܛܘܒܬܢܘܬܐ، ܦܦܐ ܝܘܠܝܘܣ ܬܠܝܬܝܐ ܓܘ ܘܬܝܟܢ ܝܗܒܠܗ ܠܝܘܚܢܢ ܣܘܠܩܐ ܟܘܢܝܐ، ܗܢܘ ܕܝܢ لقب، ܦܛܪܝܪܟܐ ܕܡܘܨܠ ܒܐܬܘܪ ܡܕܢܚܝܬܐ. ܘܒܕܘܟܬܐ ܐܚܪܬܐ، ܐܡܝܪܗ ܛܘܒܬܢܘܬܐ، ܦܦܐ ܦܝܘܣ ܕܐܪܒܥܐ ܩܪܐ ܠܗ ܩܐ ܦܛܪܝܪܟܐ ܥܒܕܝܫܘܥ ܕܓܙܪܬܐ، ܗܘ ܕܡܘܢܝܚ ܠܗ ܒܫܢܬܐ 1571 ܠܡܪܢ، ܩܪܐ ܠܗ ܩܐܠܗ ܦܛܪܝܪܟܐ ܕܐܬܘܪ̈ܝܐ ܘܦܛܪܝܪܟܐ ܕܡܘܨܠ ܒܓܘ ܐܬܘܪ ܡܕܢܚܝܬܐ. ܘܓܘ ܐܓܪܬܐ ܕܗܝܡܢܘܬܐ ܕܥܒܕܝܫܘܥ ܥܗܝܕܐ، ܡܪܝ ܥܒܕܝܫܘܥ ܥܗܝܕܐ، ܒܩܪܝܐ ܝܠܗ ܓܢܗ ܒܩܪܝܐ ܝܠܗ ܓܘ ܐܓܪܬܐ، ܐܡܪܐ ܝܠܗ ܦܛܪܝܪܟܐ ܕܐܡܕ، ܗܢܘ ܕܝܢ ܕܝܪܒܟܪ، ܒܐܬܪܐ ܕܡܕܢܚܐ، ܕܝܠܗ ܐܬܪܐ ܕܐܬܘܪ. ܠܐ ܝܘܚ ܣܢܝܩܐ ܠܪܒܐ ܬܚܘܝܬ̈ܐ، ܠܐ ܝܘܚ ܣܢܝܩܐ ܠܪܒܐ ܡܙܒܛܝܬ̈ܐ، ܠܐ ܡܢ ܡܟܬܒܢ̈ܐ ܩܕܡܝ̈ܐ ܘܠܐ ܡܢ ܡܟܬܒܢ̈ܐ ܕܪ̈ܝܐ، ܒܘܬ ܫܪܫܐ ܕܫܘܡܗܐ ܣܘܪܝܝܐ، ܕܝܠܗ ܚܕ ܫܘܚܠܦܐ ܦܪܣܝܐ ܐܘ ܝܘܢܝܐ، ܡܢ ܐܬܘܪ، ܬܘܪ ܟܝܚܬܐ، ܐܘ ܡܢ ܐܫܘܪ. ܐܝܐ ܡܬܠܚܡܢܘܬܐ ܘܐܝܐ ܫܘܝܘܬܐ ܝܠܗ ܬܚܘܝܬܐ، ܝܠܗ ܙܒܛܘܬܐ ܫܪܝܪܬܐ، ܕܐܗܐ ܥܡܐ ܕܒܐܡܪܐ ܝܠܗ ܓܘ ܕܐܝܐ ܦܢܝܬܐ ܡܣܘܢܣܠܐ ܝܠܗ ܡܢ ܚܕ ܫܪܫܐ، ܐܦܢ ܕܦܝܫܐ ܝܠܗ ܡܫܘܡܗܐ ܒܫܡܗ̈ܐ ܦܪ̈ܝܫܐ. ܘܐܝܐ ܬܚܘܝܬܐ ܬܫܥܝܬܢܝܬܐ ܦܝܫܐ ܝܠܗ ܡܫܘܪܪܬܐ ܒܝܘܢܝ̈ܐ ܘܒܦܪ̈ܣܝܐ ܘܒܪܗܘܡܝܐ ܘܒܥܒܪܝܐ ܘܒܡܨܪܝܐ ܘܒܐܪܡܢܝܐ ܘܐܚܪ̈ܢܐ، ܕܩܪܝܐ ܝܢܐ ܩܐ ܓܢܣܐ ܐܢܫܝܐ ܕܦܠܝܛܐ ܝܠܗ ܡܢ ܐܬܘܪ ܪܒܬܐ، ܒܫܡܗ̈ܐ ܕܒܢܝܐ ܝܢܐ ܥܠ ܚܫܚܬ̈ܐ، ܥܠ ܚܒܪ̈ܢܐ ܐܬܘܪ ܘܐܫܘܪ، ܥܡ ܫܘܚܠܦܐ ܟܝܢܝܐ ܕܩܠܐ ܕܟܐ ܗܘܝ ܒܠܫܢܐ ܕܟܠ ܥܡܐ. ܚܙܝܢ̈ܐ ܡܝܩܪ̈ܐ ܘܡܝܩܪ̈ܬܐ، ܐܢܝ ܝܗܘܘ ܚܕܟܡܐ ܠܘܩܛ̈ܐ ܕܫܩܝܠܝ ܠܝ ܡܢ ܡܡܪܐ ܕܣܝܘܡܘܬܐ ܕܦܝܫܠܗ ܦܪܝܣܐ ܓܘ ܡܓܠܬܐ ܕܣܝܡܬܐ ܡܢܝܢܐ ܕ21، 22، ܕܦܠܝܛ ܠܗ ܒܝܪܚܐ ܕܟܢܘܢ ܩܕܡܝܐ 2012. ܗܠ ܬܦܩܢ ܒܝܘܟܘܢ ܓܘ ܚܕ ܚܘܪܙܐ ܐܚܪܢܐ ܕܦܪܣܚܙܘܬܐ ܕܢܝܢܘܐ، ܦܘܫܘܢ ܒܫܠܡܐ ܡܢܝ ܡܝܩܪܢܘܟܘܢ ܦܝܠܝܡܘܢ ܕܪܡܘ. ܦܘܫܘܢ ܒܫܠܡܐ.